ເຮັດໝົດມື້. ສີຂຽວບໍ່? ສີຂາວ. ເພິ່ນເອີ້ນວ່າຫຍັງບໍ່ນີ້? ລາຊະວັດຄ່ະ. ລາຊະວັດ. ແມ່ນ ລາຊະວັດ. ຜູ້ໃຫຍ່ບ້ານນຳທີມ ມັນຈະຢູ່ໃນສ່ວນຂອງເຄື່ອງບວງສວງ ແຕ່ຈິງໆ ເປັນຕົວລາຊະວັດ ຈິງໆ ຈະເປັນປະກອບພິທີກຳຫຍັງ ອາຈານ ອາຈານນິມົນຄ່ະ ມາໃຫ້ຂໍ້ມູນໜ່ອຍຄ່ະ. ນັ້ນ ເຂົາຮຽກວ່າອະໄລຄະ? ບໍ່ມີຊື່. ແຕ່ວ່າມັນເປັນສ່ວນປະກອບຂອງລາຊະວັດ ລາຊະວັດເປັນພິທີຫຼວງ ພິທີພາມນະ ເປັນເຄື່ອງປະກອບຂອງພິທີພາມ ແຕ່ວ່າເຄື່ອງລາຊະວັດ ແຕ່ວ່າມັນມີຫຼາຍຢ່າງ ອັນນີ້ກໍຄືໃນຫ້າ ເປັນອົງປະກອບ. ຄືຈັ່ງບຸນພະເວດ ມັນກໍຊິມີເຂົ້າພັນຂວັນ ມີຫຍັງຫຼາຍໆຢ່າງ ແຕ່ວ່າເຮົາເອີ້ນລວມກັນວ່າບຸນພະເວດ. ເອີ ເຄື່ອງ ໃຊ້ຄຳວ່າ ສ່ວນປະກອບເນາະ ສ່ວນປະກອບ. ສຸດສີມືຜູ້ໃຫຍ່ບ້ານ. ງາມ. ສອງມື້ສອງຄືນ ມື້ນີ້ເອົາຕົວຢ່າງມາ ຂ້ອຍ ຕົວຢ່າງມັນກໍຊິລາຍນີ້ເດີ. ແມ່ນບໍ່? ຈະເອົາຕົວນີ້ມາເປັນລາຍໃຫ້ນ້ອງເຂົາດູ ມັນຊິບໍ່ຄື. ທ່ານ ອບຕ ຂ້ອຍກຳລັງເລີ່ມ. ຢ້ານແຕ່ໝູ່ເຮັດເບິດ ໄວ້ໃຫ້ເດີ. ຮ່ວມມືຮ່ວມໃຈກັນດີດີ. ທາງນີ້ກໍສວຍ ໄດ້ສອງອັນແລ້ວບໍ່ນີ້? ປາດ ສຸດສີມື. ມີຄູ່ບໍ່ນີ້? ສີໄມ້ລາຍມືຂອງໄທບ້ານ ລຸງອະລຸນ ບ້ານໂນນສົມບູນ. ທີມອະລຸນກັບໂນນສົມບູນ ສູ້ໆ. ຫາເບິ່ງຍາກເດ້ພີ່ນ້ອງນີ້. ປາດ ຄືສວຍແທ້ຜູ້ຊ່ອຍ ບ້ານໂນນສົມບູນ ສຸດສີມື. ປາດທິໂທ ຮ່ວມມືຮ່ວມໃຈ. ໃກ້ຊິແລ້ວຕົວນີ້ ມາຫາກັນ. ປາດ ຫາເບິ່ງຍາກເດ້ນີ້. ຜູ້ຊ່ອຍບ້ານລຸງອະລຸນ ສູ້ໆ ສຸດສີມືຄືກັນ. ໄດ້ເຄິ່ງໜຶ່ງແລ້ວ ໄດ້ເຄິ່ງໜຶ່ງແລ້ວ. ນັ່ງຈັບຊ້າຍຈັບຂວາ. ໄດ້ສອງໃບປ້າຍກໍດີແລ້ວເດ້. ຄັບຜົມ ຄັບ. ບາຍບາຍ. ວ່າແລ້ວຕົວະ ໄປຫາຜູ້ມາຊ່ອຍບໍ່ແລ້ວຕົວະນີ້. ຂຶ້ນໄດ້ ກວດ ກວດມາຈັ່ງໃດ. ງາມບໍ່ບັດນີ້? ນີ້ ປິດທ້າຍ ປາຫາມເຮັດຊ່ອຍ.